ܒܢܝ̈ ܐܘܡܬܢ ܡܘܚܒ̈ܐ، ܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܪܒܐ ܒܚܕܝܐ ܝܘܢ ܩܕ ܒܬ ܦܩܢ ܥܡܘܟܘܢ ܓܘ ܕܐܢܝ ܚܘܪܙܐ ܕܝܢ ܐܕܝܘܡ. ܒܕܐܗܐ ܚܘܪܙܐ ܕܝܢ ܒܐܬܝܐ ܝܘܚ ܓܘ ܒܬܘ̈ܬܐ ܕܝܘܟܘܢ، ܡܢܕܪܫ ܒܚܕ ܢܝܫܐ، ܕܐܟܝ ܒܝܕܥܝܐ ܝܬܘܢ ܐܚܢܢ ܚܕܟܡܐ ܫܢ̈ܐ ܟܠܘܫܐ ܝܘܚ، ܗܝܘܪܐ ܝܘܚ ܩܐ ܒܢܝ̈ ܐܘܡܬܐ ܕܝܢ، ܐܢ ܕܒܛܠܒܐ ܝܢܐ ܡܢܢ ܡܫܟܚܚ ܠܗܘܢ ܚܙܡܢ̈ܐ ܕܝܢܐ ܦܝܫܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܓܘ ܐܬܪܐ ܕSoviet Union ܕܐܟܝ ܕܝܗܘܐ ܩܕܡܬܐ. ܘܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܒܘܪܒܙܐ ܝܢܐ، ܚܕ ܣܗܡܐ ܕܚܙܡܢ̈ܐ ܦܝܫܐ ܝܢܐ ܠܐܟܐ، ܚܕ ܣܗܡܐ ܕܝܪܐ ܝܢܐ ܠܐܝܪܢ، ܚܪܬܐ ܠܥܝܪܩ ܘܣܘܪܝܐ، ܘܗܕܟܐ ܚܙܡܢ̈ܐ ܬܘܠܩܐ ܝܢܐ ܐܘܕܠܐ. ܘܐܚܢܢ ܓܘ ܕܐܢܝ ܫܢ̈ܐ ܡܘܢܬܝܐ ܝܘܚ، ܗܘܝܪܚ ܩܐ ܚܕܟܡܐ ܡܢ ܒܢܝ̈ ܐܘܡܬܐ ܕܝܢ ܡܫܟܚܚ ܠܗܘܢ ܚܙܡܢ̈ܐ ܘܡܘܬܦܩܐ ܝܘܚ. ܘܐܕܝܐ ܪܒܐ ܒܚܕܝܐ ܝܘܚ ܩܕ ܚܙܡܢ̈ܐ ܕܝܪܐ ܝܢܐ ܐܘܕܠܐ، ܡܘܫܟܚܐ ܝܢܐ ܐܘܕܠܐ، ܘܐܝܬ ܠܗܘܢ ܝܗܒܠܬܐ ܘܫܩܠܬܐ ܘܬܦܝܩܐ ܝܢܐ ܒܐܘܕܠܐ. ܘܐܕܝܘܡ ܕܐܟܝ ܕܐܡܝܪܝ ܡܢܕܪܫ ܒܕܐܗܐ ܚܘܪܙܐ ܕܝܢ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܒܕܐܗܐ ܚܕܘܬܐ ܩܕ ܡܢܕܪܫ ܡܨܚ ܗܘܚ ܗܝܪܢܐ ܩܐ ܒܢܝ̈ ܐܘܡܬܐ ܕܝܢ. ܐܕܝܐ ܐܙܠܚ ܥܠ ܐܬܪܐ ܕܓܪܡܢ. ܫܠܡܐ ܥܠܘܟܘܢ، ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܒܬ ܦܩܢ ܒܝܘܟܘܢ، ܪܒܐ ܒܚܕܝܐ ܝܘܢ ܩܕ ܡܨܝܢ ܗܘܝܢ ܗܝܪܢܬܐ ܩܬܘܟܘܢ، ܘܒܠܒܐ ܚܕܝܐ ܒܕܪܝܢ ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܡܢ ܩܕܡܝܬܐ ܡܕܥܝܡܘܢ ܠܗ ܓܢܘܟܘܢ، ܐܚܬܘܢ ܡܢܝ ܝܬܘܢ، ܡܐܝܟܐ ܝܬܘܢ، ܐܨܠܐ ܕܝܘܟܘܢ، ܫܡܘܟܘܢ، ܫܪܫܘܟܘܢ، ܩܕ ܟܠ ܒܢܝ̈ ܐܘܡܬܢ ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܫܓܠܬܐ ܚܕܬܐ. ܐܚܢܢ ܝܘܚ ܐܬܘܪ̈ܝܐ ܕܙܢܝ̈ܐ، ܟܘܪܣܢܝ̈ܐ، ܡܢ ܒܝܬܐ ܕܒܝܚܝܘ. ܐܢܐ ܝܢܐ ܥܡܢܘܐܝܠ، ܒܪܘܢܐ ܕܡܠܟܝܫܘܥ، ܡܢ ܣܘܪܝܐ، ܐܕܝܐ ܒܚܝܢܐ ܓܘ ܓܪܡܢ. ܩܕܡ ܥܕܢܐ ܓܘ ܫܒܥܝ̈ܐ ܚܕܝܪܐ ܝܢܐ ܒܪܐ، ܐܢܐ ܟܐ ܦܠܚܢ ܗܘܐ ܡܢ ܐܘܪܣܢܐ ܓܘ سد الفرات. ܡܘܫܟܚܝ ܠܝ ܡܡܘܢܘܝ̈ܐ، ܒܪܝܬ ܡܡܘܢܝ ܘܡܡܘܢܘܝ̈ܐ. ܠܐܟܐ ܓܘ ܪܘܣܝܐ. ܓܘ ܪܘܣܝܐ ܡܘܫܟܚܝ ܠܝ ܒܪܝܬ ܡܡܘܢܝ، ܫܡܗ ܫܘܪܟܐ، ܫܘܪܟܐ ܡܬܐ ܝܠܗ. ܗܐ. ܐܝܬ ܗܘܐ ܠܗ ܓܘ ܣܡܪܩܢܕ ܝܗܘܐ، ܓܘܪܬܐ ܝܗܘܐ ܠܕܘܝܕ ܒܝܣܦܪ، ܐܘܦ ܗܘ ܟܘܪܣܢܝܐ ܝܠܗ. ܓܘܝܪܬܐ ܝܗܘܐ ܩܐ ܕܘܝܕ؟ ܕܘܝܕ ܒܝܣܦܪ. ܒܬܪ ܗܕܟ ܙܝܠ ܠܗ ܒܪܘܢܐ ܕܚܬܝ ܠܪܘܣܝܐ. ܠܐ، ܐܢܫ̈ܐ ܕܝܗ ܐܘܦ ܐܢܝ ܕܙܢܝ̈ܐ. ܒܣ ܐܢܝ ܠܐ ܝܕܥܢ ܫܡܢ̈ܐ. ܒܘܩܪܗ ܐܡܝܪܗ ܐܢܝ ܫܡܢ̈ܐ ܕܐܢܝ ܬܠܬܐ ܐܢܫ̈ܐ، ܘܐܝܐ ܚܕ ܗܐ ܒܗܢܐ. ܐܡܝܪܗ ܡܘܕܝ ܝܢܐ ܕܝܘܟ؟ ܐܡܝܪܗ ܚܠܘܝܐ ܝܢܐ. ܒܪܝܬ ܥܡܬܐ ܐܡܝܪܗ ܩܐܠܗ، ܐܡܝܪܗ ܟܠܝ ܒܒܝ ܬܐ ܒܪܘܢܝ ܒܘܩܪܚ ܠܗ ܒܠܟܐ ܝܗܝ ܠܗ. ܐܝܐ ܝܠܗ ܒܪܘܢܗ ܒܘܩܪܗ ܐܡܝܪܗ ܚܙܝ ܦܘܐܕ ܡܘܕܝ ܒܥܐ. ܫܡܐ ܕܚܘܪܙܝ ܦܘܐܕ ܝܠܗ. ܒܘܩܪܗ ܐܡܝܪܗ ܡܘܕܝ ܒܥܝܬ ܒܒܐ؟ ܐܡܝܪܗ ܒܥܝܢ ܐܢܝ ܫܡܢ̈ܐ. ܐܡܝܪܗ ܚܕ ܝܕܥܢ ܐܢܐ ܓܘܗ، ܠܘܫܐ ܐܚܝܘ. ܗܐ. ܗܐ. ܫܡܗ ܐܠܝܫܥ ܝܠܗ، ܫܡܐ ܕܡܡܘܢܐ. ܗܐ. ܙܝܠ ܠܗ ܚܙܐ ܠܗ، ܝܠܗ ܒܪܝܬ ܡܡܘܢܝ ܠܬܡܐ، ܩܡ ܟܕܐ ܠܗ ܠܒܝܬܐ ܐܘܦ ܐܝ ܕܐܚܪܬܐ. ܬܥܪܦ ܫܘ ܕܪܐ ܫܟܠܗ. ܐܘܐ ܚܘܪܙܝ. ܡܡܘܢܝ ܐܚܝܘ، ܡܓܪܫ ܠܗ ܚܕ ܫܟܠܐ، ܡܓܪܫ ܝܗܘܐ ܚܕ ܫܟܠܐ ܥܬܝܩܐ، ܒܪܘܢܐ ܓܘܢܩܐ، ܫܒܝܩܐ ܝܗܘܐ ܚܝ̈ܐ ܒܝܚ. ܓܘ ܡܘܣܟܘ ܚܝܐ ܝܢܐ ܐܢܝ؟ ܓܘ ܡܘܣܟܘ ܚܝܐ ܝܢܐ؟ ܓܘ ܡܘܣܟܘ، ܗܐ. ܗܐ، ܗܐ. ܐܢ ܐܘܐ ܓܘ ܡܘܣܟܘ ܝܠܗ. ܒܟܬܝ ܝܠܗ ܕܙܢܝܐ، ܡܕܣܢܝܐ. ܒܣ ܫܡܗ؟ ܫܡܗ ܠܐ ܝܕܥܢ، ܦܚܠܬܐ. ܫܟܠܐ ܠܐ ܝܢ ܟܣܠܝ ܟܠܗ. ܗܐ، ܟܡܐ ܝܠ̈ܐ ܐܝܬܠܗܘܢ؟ ܒܝܢܐ؟ ܟܡܐ ܝܠ̈ܐ ܐܝܬܠܗܘܢ؟ ܐܢܝ؟ ܗܐ. ܐܢ ܪܘܣܝܐ ܝܢ ܐܢ ܬܚܐ؟ ܠܐ، ܠܐ، ܓܘ ܪܘܣܝܐ، ܐܘܐ ܡܡܘܢܘܟܘܢ ܚܝܘ ܩܕ ܓܘ ܡܘܣܟܘ. ܠܐ ܟܬܝܒܝ ܒܘܫ ܟܠܦܬ̈ܐ، ܒܣ ܫܟܠܝ ܗܘܐ ܫܡܢܝܗܝ. ܠܐ ܟܬܝܒܝ ܒܘܫ ܟܠܦܬ̈ܐ. ܐܘܟܝ، ܐܘܟܝ. ܘܐܡܪܐ ܝܬܘܢ ܗܘܐ ܚܕ ܡܡܘ ܐܚܪܢܐ ܕܐܝܬ ܗܘܐ ܠܐܟܐ ܓܘ ܪܘܣܝܐ؟ ܡܡܐ ܐܠܝܫܐ، ܐܠܝܫܐ ܚܝܘ، ܗܘ ܗܫܝ ܡܡܘܢܝ ܝܠܗ، ܗܘ ܙܡܢ ܦܠܫܐ، ܠܐ حرب الأولى، حرب الثانية، ܓܘ 46، 47، 44، ܗܕܟܐ ܡܢܕܝ، ܥܒܝܕܝ ܗܘܐ سرقون ܡܢ ܪܘܣܝܐ ܩܐ ܐܝܪܢ، ܩܐ ܥܓܡ. ܩܐ ܡܡܘܢܘܟܘܢ ܥܕܢܐ ܕܦܠܫܐ؟ ܠܐ، ܠܐ ܝܗܘܐ ܦܠܫܐ، ܥܒܝܕܝ ܗܘܐ سرقون ܡܢ ܪܘܣܝܐ، ܣܘܪܓܢܝ ܗܘܐ. ܠܐ ܝܡܘܕܝ. ܐܘܟܝ. ܣܘܪܓܢܝ ܗܘܐ، ܬܘܡܡܐ ܗܘܐ 10 ܫܢ̈ܐ ܓܘ ܐܝܪܢ، ܘܕܝܪܐ ܗܘܐ ܕܐܟܐ ܚܕܬܐ ܪܘܣܝܐ. ܚܙܝ ܗܘܐ ܚܠܘ ܐܚܘܢܐ ܕܝܡܝ، ܥܣܟܪ ܕܐܢܓܠܣ ܝܗܘܐ. ܚܙܝ ܗܘܐ ܡܡܘܢܝ ܝܘܚܢܢ ܕܢܝܐ، ܐܘܦ ܗܘ ܥܣܟܪ ܕܐܢܓܠܣ ܝܗܘܐ، ܐܘܐ ܡܡܘܢܝ ܓܘ ܐܝܪܢ. ܐܝܬ ܠܝ ܚܕ ܡܡܘܢܐ ܐܚܪܢܐ، ܚܢܢܝܫܘܥ. ܗܐ. ܡܘܕܝ ܟܠܦܬ̈ܐ ܐܝܬ ܠܝ، ܠܐ ܝܕܥܢ. ܐܝܬ ܠܝ ܥܡܬܐ ܢܪܓܣ. ܐܢܝ ܐܝܟܐ ܝܢܐ؟ ܢܪܓܣ. ܗܐ. ܢܪܓܣ ܚܝ. ܐܝܢ ܕܠܐܟܐ ܓܘ ܪܘܣܝܐ؟ ܐܝ ܓܘ ܪܘܣܝܐ ܝܠܗ، ܓܠܝܢ ܟܢܝܐ ܕܝܗ ܡܢ ܓܘܪܐ ܝܠܗ ܘܠܐ ܡܢܢ ܝܠܗ، ܠܐ ܝܕܥܢ ܗܕܟ. ܗܐ. ܐܢܝ ܐܫܬܐ ܐܚܘܢܘ̈ܬܐ ܘܬܪܝ ܚܬܘ̈ܬܐ. ܗܐ. ܝܢܐ ܥܡܬܝ ܚܬܘ، ܐܝ ܬܠܝܩܬܐ ܝܠܗ ܓܘ ܐܘܪܚܐ ܐܝܓܗ ܕܝܢܐ ܦܠܝܛܐ ܡܢ ܬܘܪܟܝܐ، ܥܕܢܐ ܕܬܪܝܟܐ ܪܝܟܐ، ܗܐ. ܘܗܠ ܐܕܝܐ. ܘܐܝܬܠܢ ܚܕ ܫܡܐ ܡܠܟܝܫܘܥ، ܫܡܐ ܕܒܒܝ. ܠܐ ܝܕܥܢ، ܠܐ ܐܡܝܪܝ. ܡܠܟܝܫܘܥ. ܫܡܐ ܕܒܒܝ ܝܠܗ. ܐܘܟܝ. ܥܕܢܐ ܕܬܪܝܟܐ ܪܝܟܐ ܡܢ ܬܘܪܟܝܐ ܦܠܝܛܐ ܝܢܐ ܘܐܬܝܐ ܝܢܐ ܥܠ ܐܬܪܐ ܕܪܘܣܝܐ. ܚܕ ܣܗܡܐ ܚܪܬܐ ܕܝܪܐ ܝܢܐ ܠܐܝܪܢ، ܚܪܬܐ ܠܣܘܪܝܐ، ܘܚܕ ܣܗܡܐ ܦܝܫܐ ܝܢܐ ܠܐܟܐ. ܕܘܙ. ܐܘܟܝ. ܘܗܝ ܥܕܢܐ ܟܠܗ ܝܣܘܪܐ ܘܟܠܗ ܡܢܕܝ ܬܠܝܩܐ ܝܠܗ ܘܠܝܬ ܗܘܐ ܠܘܟܘܢ ܝܗܒܠܬܐ ܘܫܩܠܬܐ. ܕܐܟܝ ܣܗܡܐ ܙܘܕܐ ܟܠܗ ܒܢܝ̈ ܐܘܡܬܢ ܗܕܟܐ، ܣܗܡܐ ܙܘܕܐ. ܐܟܐ ܐܚܢܢ، ܥܡܬܝ ܐܡܝܪܐ ܠܝ ܘܡܡܘܢܘܝ ܐܡܝܪܝ ܠܝ، ܦܝܫܐ ܡܡܘܢܘܝ ܐܢܝ ܕܠܐܟܐ ܒܬ ܐܡܪܢ ܩܐܠܟܝ، ܡܘܕܝ ܟܠܦܬ̈ܐ ܐܝܬ ܠܗ. ܡܠܟܝܫܘܥ ܐܝܬ ܠܗ ܬܠܬܐ ܒܢܘܢ̈ܐ، ܐܪܒܥܐ ܒܢܘܢ̈ܐ. ܗܐ. ܐܪܒܥܐ ܒܢܘܢ̈ܐ ܘܕܐ ܒܪܬܐ. ܗܐ. ܐܝܢܝ ܐܚܘܢܝ ܘܚܬܝ ܝܠܗ. ܗܐ. ܐܒܝܬܪ ܡܡܘܢܝ ܐܝܬ ܠܗ ܐܪܒܥܐ ܒܢܘܢ̈ܐ ܝܗܘܐ، ܦܝܫܐ ܝܢܐ ܬܠܬܐ، ܚܕ ܫܒܝܩܐ ܝܠܗ، ܚܝܐ ܒܝܚ. ܐܠܗܐ ܡܢܚ ܠܗ. ܡܡܘܢܝ ܐܒܝܬܪ ܐܝܬ ܠܗ ܐܕܝܐ ܬܠܬܐ ܒܢܘܢ̈ܐ ܘܬܪܬܝ ܒܢܬ̈ܐ. ܐܪܒܥܐ ܒܢܬ̈ܐ ܘܬܪܬܝ، ܬܠܬܐ ܡܝܬܐ ܝܢܐ، ܦܝܫܐ ܕܐܟܝ ܓܘ ܐܘܪܘܦܐ. ܡܡܘܢܝ ܐܒܝܬܪ ܝܠܗ. ܡܡܘܢܝ ܝܫܘܥ، ܗܘ ܒܘܫ ܓܘܪܐ ܡܢ ܡܡܘܢܝ ܐܒܝܬܪ ܘܡܢ ܒܒܝ، ܐܝܬ ܗܘܐ ܠܗ ܚܕ ܒܪܘܢܐ، ܫܡܗ ܕܝܫܘܥ. ܫܡܗ ܕܝܫܘܥ. ܐܕܝܐ ܒܬ ܐܡܪܚ ܐܚܢܢ ܡܠܟܝܫܘܥ ܕܝܫܘܥ. ܒܚܕ ܐܟܐ ܟܢܝܐ ܚܘܪܒܛܬܐ ܝܠܗ. ܓܘ ܐܚܨܐ ܘܓܘ ܚܘܟܡܐ ܘܓܘ ܗܢܐ. ܦܝܫܬܐ ܝܠܗ ܚܝܘ. ܕܝܫܘܥ، ܒܪܘܢܐ ܕܡܡܘܢܝ ܝܫܘܥ، ܡܘܬܝ ܠܗ ܫܡܐ ܕܒܒܗ. ܒܪܘܢܐ ܗܘ ܓܘ ܟܢܕܐ. ܒܪܘܢ ܡܡܘܢܝ. ܚܒܪ ܟܢܕܐ. ܡܝܩܪܐ ܥܡܢܘܐܝܠ، ܐܚܬܘܢ ܗܠ ܐܕܝܐ، ܗܠ ܐܢܝ ܫܢ̈ܐ ܐܚܪ̈ܝܐ ܚܝܝܬܘܢ ܓܘ ܐܬܪܐ ܕܣܘܪܝܐ؟ ܡܢ ܫܢܬ 1932 ܘ33 ܘ34، آخر قافلة ܐܬܝܬܐ ܝܠܗ ܡܢ ܥܝܪܩ، ܫܢܬ 1935. ܐܚܢܢ ܡܢ 1935 ܚܝܝ ܝܘܚ ܓܘ ܣܘܪܝܐ. ܥܒܝܪܐ ܝܘܚ ܠܣܘܪܝܐ 1935. ܘܗܠ ܫܢܬܐ 2014 ܗܝ، 15. ܫܘܪܐ ܠܗ ܦܠܫܐ ܒܦܪܡܢ، ܪܚ ܠܢ ܬܡܐ، ܒܪܘܢܝ ܓܘ ܓܪܡܢ ܝܗܘܐ، ܩܡ ܛܠܒ ܠܝ. ܝܠܢ شمل عائلي، ܝܥܢܝ، ܡܐܟ ܕܐܡܪܬ ܒܝܬܘܬܐ ܟܠܗ. ܒܪܘܢܝ ܐܘܐ ܓܪܡܢ. ܐܕܝܐ ܟܠܢ ܐܚܢܢ ܠܐ ܝܘܚ ܓܘ ܣܘܪܝܐ. ܐܢܝ ܫܡܢ̈ܐ ܕܐܡܝܪܝ ܠܝ ܩܐܠܟ ܘܟܠܦܬܝܗܝ ܘܒܢܝܗܝ ܘܒܢܘܢܝܗܝ، ܟܠܗ ܠܐ ܝܘܚ ܐܘܦ ܚܕ ܓܘ ܣܘܪܝܐ. ܐܢ ܓܘ ܓܪܡܢܝܐ، ܚܡܫܐ ܓܘ ܢܘܪܘܝܓ، ܚܡܫܐ ܓܘ ܣܘܝܕ، ܚܡܫܐ ܓܘ ܐܘܣܬܪܠܝܐ، ܒܘܪܒܙܐ. ܒܘܪܒܙܐ ܝܬܘܢ، ܗܐ. ܘܐܢܐ ܒܘܩܪܐ ܝܢܐ ܠܐܢܝ ܐܢܫ̈ܐ، ܒܣ ܦܠܛܝ ܕܚܙܢ ܠܗ، ܠܐ ܝܢܐ ܗܘܓܐ ܟܘ ܡܢܕܝ ܡܢܗ. ܒܣ ܕܚܙܢ ܠܗ، ܒܣ ܕܝܗܢ ܡܘܕܝ ܐܝܬܠܢ ܘܡܘܕܝ ܠܝܬܠܢ، ܟܡܐ ܒܬ̈ܐ ܐܝܬܠܢ ܬܡܐ. ܗܝܟ ܚܕ ܡܢܕܝ ܐܢܐ ܡܢܝܗܝ ܠܐ ܒܥܝܢ. ܗܐ. ܐܢܐ ܝܢܐ ܗܘ ܓܘܪܐ ܓܘ ܒܢܘܢ̈ ܡܡܘܢܘܝ ܘܐܚܘܢܘܝ، ܐܠܗܐ ܠܓܘܪܐ، ܐܢܐ ܝܢܐ ܗܘ ܓܘܪܐ. ܪܒܐ ܓܘܢܓܪܝ ܒܚܕܪܐ ܒܪܝ. ܫܟܠ̈ܐ، ܐܕܪܝܣ̈ܐ، رقم تليفون، ܟܠܗ ܫܘܝܩܐ ܝܢܐ ܓܘ ܕܐܢܝ ܒܬ̈ܐ ܕܣܘܪܝܐ. ܒܪܘܢܝ ܐܡܝܪܗ ܩܐܠܝ، ܐܡܝܪܗ ܒܒܐ ܠܐ ܒܠܚ ܠܗ، ܝܥܢܝ ܐܡܝܪܝ ܒܒܝ ܩܡܘܕܝ ܝܢܐ؟ ܐܢ ܟܠ ܐܘܐ ܡܢܕܝ ܒܫܒܩܝ ܝܘܚ، ܐܡܝܪܗ ܠܐ ܦܝܫܬ ܗܘܓܐ، ܐܡܝܪܝ ܠܝܐ، ܠܝܐ ܡܘܕܝ ܒܪ ܡܢܗ. ܒܣ ܐܡ ܐܠܗܐ ܡܫܟܚܚ ܠܗ، ܝܗܒܚ ܫܩܠܚ ܡܘܕܠܐ، ܩܕ ܐܢܐ ܡܢ ܝܚܡ ܚܢܐ. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ، ܡܫܟܚܚ ܠܗܘܢ ܚܙܡܢܘܟܘܢ، ܚܕܝܬܘܢ، ܬܦܩܝܬܘܢ، ܘܡܢ ܒܬܪ ܗܕܐ ܗܘܝ ܠܘܟܘܢ ܝܗܒܠܬܐ ܘܫܩܠܬܐ، ܐܬܝܬܘܢ ܠܐܟܐ ܚܙܝܬܘܢ ܠܗܘܢ. ܐܠܗܐ، ܩܡܝ ܚܙܝ ܠܝ ܐܢܐ ܠܐ ܡܨܢ ܐܗܢ. ܩܡܝ ܓܪܒܝ ܝܢܐ، ܛܠܒܢ ܟܠ ܡܢܕܝ ܕܒܒ ܛܠܒܢ ܕܐܗܐ ܕܚܙܚ ܠܗ. ܪܒܐ ܒܚܕܚ، ܐܢ ܡܨܚ ܗܝܪܚ ܩܬܘܟܘܢ، ܪܒܐ ܒܚܕܚ. ܣܒܒ ܚܕ ܡܢ ܢܝܫܐ ܕܝܢ ܝܠܗ ܐܗܐ ܩܕ، ܕܐܟܝ ܕܐܡܪܝ، ܗܝܪܚ ܩܐ ܒܢܝ̈ ܐܘܡܬܢ ܩܕ ܡܫܟܚܝ ܠܗܘܢ ܚܙܡܢ̈ܐ ܕܐܢ ܦܝܫܐ ܝܢܐ ܠܐܟܐ ܓܘ ܐܬܪܐ ܕܪܘܣܝܐ. ܘܐܚܢܢ ܡܘܢܬܝܚ ܘܚܕܟܡܐ ܗܕܟܐ ܡܘܫܟܚܚ ܗܠ ܐܕܝܐ. ܘܗܡܘܢܐ ܝܘܢ ܐܘܦ ܚܙܡܢ̈ܐ ܕܝܘܟܘܢ ܒܬ ܡܫܟܚܚ ܠܗܘܢ. ܚܝܠܐ ܕܐܠܗܐ. ܐܕܝܐ ܬܪܝ ܚܒܪ̈ܢܐ ܐܢܐ ܐܡܪܢ ܒܠܫܢܐ ܐܘܪܘܣܢܝܐ، ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܠܐܟܐ ܓܘ ܪܘܣܝܐ ܝܢܐ، ܩܕ ܠܫܢܐ ܠܐ ܝܢܐ ܦܪܡܘܝܐ. ܝܕܥܝ ܐܗܐ ܬܦܩܬܐ ܕܝܢ ܐܕܝܘܡ ܒܘܬ ܡܘܕܝ ܝܠܗ، ܐܢܝ ܫܡܢ̈ܐ ܡܕܥܝܢ ܩܬܝܗܝ، ܩܕ ܚܙܝ ܠܗ ܐܗܐ ܚܘܪܙܐ ܕܝܢ، ܒܠܟܐ ܕܝܕܥܝ ܠܗܘܢ ܐܢ ܐܢܫ̈ܐ ܘܡܕܥܝ ܩܬܝܗܝ ܘܡܚܒܪܝ ܘܬܢܝ ܩܕ ܕܘܢܐ ܛܒܘܝܐ ܝܢܐ ܒܬܪܘܟܘܢ. Дорогие друзья, я сейчас обращусь к вам на русском языке для того, чтобы те, кто не знают ассирийского языка, к великому сожалению, поняли, о чём идёт сегодня речь в нашей программе. Сегодня мы опять ищем ассирийскую семью. Опять трагическая ассирийская история. Много-много лет назад, 100 лет назад, во время геноцида в Османской империи, геноцида ассирийского народа, ещё одна ассирийская семья бежала из Турции через Иран. И часть семьи осталась в России, несколько братьев, сестра. Часть вернулись в Иран, потом в Сирию. И связь между семьёй была утеряна на многие года. И сейчас уважаемый наш Амануил Хиу, с которым мы сейчас общаемся, ищет своих дядь и тётю, семьи своих дядь и тёти, которые остались в России. Дяди жили в Москве. У них семьи были в Москве, они имели связь, как-то наладились в Сирии, работая с российскими гражданами, попросили там через кого-то как-то и вышли на своих родственников в Москву и переписывались какое-то время, были письма, были даже фотографии. В Москве жили дядя Элиша, ܚܢܢܝܫܘܥ. В Самарканде жила ܥܡܬܘ, её звали Шурка, мужа её звали Давид, ܒܝܬ ܣܦܪ. И большая просьба всем, кто знает, семья по фамилии Хиу в Москве, они Дезнае. Пожалуйста, если есть информация, свяжитесь с нами. Мы будем очень рады, если вы нам поможете найти семью. ܡܝܩܪܐ ܡܢܘܐܝܠ، ܚܕ ܓܗܐ ܕܟܕ ܚܠܛܐ ܠܐ ܥܒܕܚ، ܡܡܘܢܐ ܐܠܝܫܥ ܚܝܐ ܝܠܗ ܓܘ ܡܘܣܟܘ، ܗܐ؟ ܗܐ. ܘܡܡܘܢܐ ܚܢܢܝܫܘܥ. ܗܐ. ܐܢܝ ܬܪܝ ܓܘ ܡܘܣܟܘ ܦܝܫܐ ܝܢܐ. ܘܚܝܘ. ܘܚܝܘ، ܗܐ. ܚܝܘ ܐܝ ܚܢܢܝܫܘܥ، ܕܐܟܝ؟ ܚܝܘ. ܗܐ. ܚܢܢܝܫܘܥ. ܗܐ. ܐܠܝܫܥ. ܚܝܘ، ܚܢܢܝܫܘܥ، ܐܠܝܫܥ. ܘܡܟܝܫܘ. ܘܡܟܝܫܘ. ܐܢܝ ܦܝܫܐ ܝܢܐ ܓܘ ܡܘܣܟܘ. ܐܢܝ ܓܘ ܐܬܪܐ ܕܪܘܣܝܐ ܝܢܐ، ܐܢܝ ܫܟܠܐ ܐܝܓܗ ܕܝܢܐ ܐܝ ܡܢ ܡܣܟܘܢܐ ܐܝ. ܗܐ. ܘܥܡܬܘ ܩܕ ܫܡܪܬܘܢ ܫܡܗ ܝܗܘܐ ܫܘܪܟܐ ܓܘ ܣܡܪܩܢܕ. ܗܐ، ܓܘ ܣܡܪܩܢܕ ܫܡܐ ܕܓܘܪܗ ܝܗܘܐ ܕܘܝܕ. ܕܘܝܕ، ܗܐ. ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܘܐܝܬܠܢ ܚܕ ܓܘ ܕܐܝܐ ܒܝܬܘܬܐ ܕܒܚܝܘ مطرب ܝܠܗ ܓܘ ܪܘܣܝܐ. ܗܐ. ܙܡܪܐ. ܙܡܪܐ. ܗܐ. ܫܡܗ ܠܐ ܝܬܘܢ ܒܝܕܥܝܘܗ؟ ܠܐ. ܐܘܢ ܒܪܘܢܐ ܕܡܢܝ ܝܗܘܐ؟ ܐܘ ܒܪܘܢܐ ܕܡܡܘܢܝ ܝܠܗ، ܠܐ ܝܢ ܕܡܡܘܢܝ. ܒܪܘܢܐ ܕܡܡܘܢܝ ܝܠܗ، ܢܘܓܐ ܕܡܡܘܢܝ ܝܠܗ، ܠܐ ܝܕܥܢ. ܚܢܢܝܫܘܥ ܝܠܗ، ܕܚܝܘ ܝܠܗ، ܕܐܠܝܫܥ ܝܠܗ، ܠܐ ܝܕܥܢ. ܡܘܕܝ ܙܡܪܐ ܝܠܗ؟ ܓܘ ܪܘܣܝܐ ܝܠܗ ܙܡܪܐ، ܓܘ ܒܠܫܢܐ ܐܘܪܘܣܢܝܐ، ܙܡܪܐ ܕܐܘܦܪܐ، ܓܘ ܬܝܐܬܪ، ܐܝܟܐ؟ والله ܐܢܐ ܡܐܟ ܕܝܢܐ ܒܚܫܒܐ، ܠܐ ܒܣܘܪܬ ܝܠܗ، ܐܠܐ ܒܪܘܣܝܐ ܝܠܗ ܙܡܪܐ. ܗܐ. يمكن، ܗܐ. ܐܘܟܝ. ܠܐ ܡܨܢ. Один из сыновей этих дядь, не знаем точно которого, певец в России. И, насколько я поняла, он русский певец, поёт на русском языке. Может, он профессионально занимается этим, может, в каком-то из театров, точно не знаем. Но один из сыновей певец. Пожалуйста, если у кого есть какая-то информация о семье Хиу, Дезнае в Москве и в Самарканде, свяжитесь с нами, мы будем очень рады. ܡܝܩܪܐ ܥܡܢܘܐܝܠ، ܗܡܘܢܐ ܝܘܢ ܩܕ ܐܗܐ ܚܘܪܙܐ ܕܝܢ ܪܒܐ ܐܢܫ̈ܐ ܒܬ ܚܙܝ ܠܗ ܠܐܟܐ ܓܘ ܐܬܪܐ ܕܪܘܣܝܐ. ܐܬܘܪ̈ܝܐ ܕܝܢ ܠܐܟܐ ܟܠܗ ܐܝܬܠܗܘܢ ܝܣܘܪܐ ܥܡ ܐܘܕܠܐ، ܐܝܬܠܗܘܢ ܟܠܗ ܝܗܒܠܬܐ ܘܫܩܠܬܐ. ܘܚܕ ܓܗܐ ܕܗܘ ܐܚܪܢܐ ܒܬ ܡܕܥܝ ܘܡܨܚ ܚܕ ܡܢܕܝ ܥܒܕܚ. ܒܚܝܠܐ ܕܐܠܗܐ. ܗܡܘܢܐ ܝܘܢ ܒܚܝܠܐ ܕܐܠܗܐ. ܥܒܕܝܬܘܢ ܡܢܢ ܪܒܐ. ܬܠܝܩܝ ܝܘܚ ܠܐܘܕܠܐ. ܐܚܢܢ ܝܘܚ ܐܟܐ ܒܠܟܐ 10 ܒܬ̈ܐ، 15 ܒܬ̈ܐ. ܐܢܝ ܝܢܐ ܒܠܟܐ 30، 40 ܒܬ̈ܐ. ܗܐ. ܬܠܝܩܝ ܝܘܚ ܠܐܘܕܠܐ. ܐܢ ܡܫܟܚܝܬܘܢ ܠܢ، كأنه ܗܝܫ ܐܚܢܢ ܕܪܢ ܦܝܫܠܢ 25 ܫܢ̈ܐ. ܬܫܥܝܬܐ ܕܥܠܡܐ ܕܝܢ، ܗܡܫܐ ܥܠܡܐ ܕܝܢ ܗܘܝܐ ܝܠܗ ܓܘ ܙܠܘܡܝܐ، ܓܘ ܦܠܫܐ، ܓܘ ܩܛܠܐ ܘܓܘ ܦܪܡܐ. 100 ܫܢ̈ܐ ܩܕܡ ܐܕܝܐ ܣܒܘܟܘܢ ܡܢ ܦܪܡܐ، ܡܢ ܩܛܠܐ ܥܪܝܩܐ ܝܢܐ، ܘܗܕܟܐ ܒܘܪܒܙܐ ܝܢܐ ܚܙܡܢܘܟܘܢ، ܒܘܪܒܙܐ ܝܢܐ ܚܬܘ̈ܬܐ ܘܐܚܘܢܘ̈ܬܐ ܘܠܐ ܝܠܗ ܗܘܝܐ ܝܣܘܪܐ. ܡܢ ܒܬܪ 100 ܫܢ̈ܐ ܐܚܬܘܢ ܥܪܩ ܠܘܟܘܢ ܡܢ ܐܬܪܐ ܕܣܘܪܝܐ، ܡܢܕܪܫ ܡܢ ܩܛܠܐ ܘܡܢ ܦܪܡܐ، ܘܡܢܕܪܫ ܐܕܝܐ ܒܘܪܒܙܐ ܝܬܘܢ. ܕܐܟܝ ܕܐܡܝܪܘܟܘܢ ܚܬܘ̈ܬܐ، ܐܚܘܢܘ̈ܬܐ، ܝܠ ܡܡܘܢܘ̈ܬܐ، ܟܠ ܚܕ ܓܘ ܚܕ ܐܬܪܐ. ܐܝܢܐ ܐܕܝܐ ܒܐܘܪܚܐ ܕܐܢܬܪܢܬ ܐܝܬܢ ܐܗܐ ܝܗܒܠܬܐ ܫܩܠܬܐ، ܐܝܬܢ ܝܣܘܪܐ، ܐܚܬܘܢ ܠܐ ܝܬܘܢ ܬܘܠܩܐ ܐܘܕܠܐ، ܒܝܕܥܝܐ ܝܬܘܢ ܐܘܕܠܐ. ܚܕ. ܐܕܝܐ ܡܫܟܚ ܐܘܚܕܠܐ ܒܐܬܪܐ ܒܟܠ ܚܕ ܡܢܕܝ. ܗܐ. ܚܕ. ܐܕܝܐ ܣܒܢ ܡܝܬܐ ܝܠܗ ܓܘ ܬܘܪܟܝܐ. ܒܒܘܢ ܡܝܬ ܠܗ ܓܘ ܥܓܡ ܘܥܝܪܩ. ܗܐ. ܐܚܢܢ ܠܐ ܟܡܝܬܚ. ܗܐ. ܗܐ. ܗܕܟܐ ܝܠܗ ܐܩܒܠܐ ܕܐܘܡܬܐ ܕܝܢ. ܐܩܒܠ ܝܠܗ. ܗܐ. ܡܝܩܪܐ ܥܡܢܘܐܝܠ، ܐܕܝܐ ܪܒܐ ܪܒܐ ܐܢܫ̈ܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ، ܒܢܝ̈ ܐܘܡܬܐ ܕܝܢ، ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܡܘ ܐܝܬ ܓܘ ܠܒܘܟܘܢ، ܡܘ ܒܥܝܬܘܢ ܐܡܪܝܬܘܢ ܩܐ ܟܠܗ ܒܢܝ̈ ܐܘܡܬܢ؟ ܬܓܕܘܢ. ܚܝܠܐ ܕܐܠܗܐ ܡܢ ܐܪܒܥܐ ܩܘܢܓܝ̈ܬܐ ܓܡܥܝ ܐܬܘܪ̈ܝܐ ܕܝܢ. ܐܝܬܠܢ ܗܝܒܝ، ܗܝܒܝܢ ܠܐ ܩܛܥܚ ܠܗ ܡܢ ܡܪܝܐ. ܒܓܡܥܝ ܒܚܝܠܐ ܕܐܠܗܐ، ܐܝܢܐ ܡܘܕܝ ܦܝܕܐ؟ ܠܫܢܐ ܒܬ ܬܠܩ. ܟܠܦܬܢ ܙܥܘܪܐ ܬܠܝܩ ܠܗ. ܠܐ ܩܪܝܘܢܐ، ܠܐ ܡܕܪܣܐ، ܠܐ ܡܢܕܝ، ܐܢ ܟܠܦܬܐ ܙܥܘܪܐ ܟܠܗ ܠܐ ܝܢܐ ܕܝܢ. ܐܢ ܐܠܗܐ ܕܪܐ ܠܗ ܪ̈ܚܡܐ ܓܘ ܠܒܝܗܝ، ܡܓܪܘܣܝܐ ܕܪܐ ܠܗ ܪ̈ܚܡܐ ܓܘ ܠܒܘܟܘܢ، ܕܪܘܟܘܢ ܠܗܘ ܣܝܣܬܡ ܩܕܡܝܬܐ. ܒܚܝܠܐ ܕܐܠܗܐ ܐܘܦ ܐܢܝ ܗܕܟܐ ܒܬ ܗܘܝ. ܘܒܣܡܬܐ ܪܒܐ، ܘܛܥܢܢܐ ܕܡܢܬܐ ܝܢܐ ܡܢܟܝ، ܐܬܝ ܥܕܬܐ ܚܕܬܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܗܕܟܐ ܗܡܙܘܡܐ ܝܘܢ ܥܡܘܟܘܢ، ܘܪܒܐ ܒܚܕܝܐ ܝܘܢ، ܪܒܐ ܒܬ ܚܕܝܢ ܐܢ ܐܗܐ ܚܘܪܙܐ ܕܐܕܝܘܡ ܥܒܕܐ ܝܘܚ ܠܐ ܝܗܘܐ ܚܘܪܝ ܘܡܨܚ ܚܕ ܡܢܕܝ ܥܒܕܚ. ܟܡܐ ܕܝܡܨܬ، ܟܡܐ ܕܝܡܨܬ، ܒܘܩܪܐ ܕܠܐ ܗܘܐ مطرب ܗܘ ܒܘܫ معروف ܝܠܗ ܒܠܟܐ. ܣܒܒ ܙܡܪܐ ܝܠܗ. ܗܘ ܒܘܫ ܒܝܗܒ ܟܠ ܚܕ ܡܢܕܝ. ܐܘܟܝ، ܐܘܟܝ. ܪܒܐ ܨܦܝܝ. ܟܡܐ ܕܟܠܨܚ، ܒܬ ܟܠܫܚ ܩܕ ܚܕ ܡܢܕܝ ܥܒܕܚ، ܩܕ ܡܨܚ ܗܘܚ ܗܝܪܢܐ ܩܬܘܟܘܢ. ܘܒܬ ܗܘܐ ܐܝܩܪܐ ܩܬܢ ܘܚܕܘܬܐ ܓܘܪܬܐ. ܪܘܚ ܙܘܕܐ ܝܠܗ. ܚܙܚ ܠܗ ܒܚܝܠܐ ܕܐܠܗܐ، ܡܫܟܚܬ ܠܗ، ܘܐܢ ܬܘܢܝ ܠܟܝ ܡܢܗ، ܐܡܪܬ ܐܘܐ ܒܪܘܢ ܡܡܘܢܘܟܘܢ، ܥܘܡܪܗ ܝܢܐ 83 ܫܢ̈ܐ. ܠܐ ܝܠܗ ܗܘܓܐ ܕܟܘ ܡܢܕܝ ܡܢܘܟܘܢ. ܒܣ ܗܘܓܐ ܕܝܗ ܒܝܬܘܝܗܝ ܟܡܐ ܝܠܗ ܒܬܘܬܐ ܟܠܗ. ܒܣ ܡܢܕܝ ܒܥܝܢ ܡܢܗ. ܡܢܕܝ ܐܚܪܢܐ ܐܢܐ ܠܐ ܝܢܐ ܒܗܘܓܐ. ܒܚܝܠܐ ܕܐܠܗܐ ܡܫܟܚܚ ܠܗܘܢ. ܒܚܝܠܐ ܕܐܠܗܐ. ܘܕܗܘ ܡܪܝ ܓܝܘܪܓܝܣ ܢܛܪ ܐܢܫܚ. ܗܘܝܬܘܢ ܒܣܝܡ̈ܐ. ܘܡܪܚ ܐܠܗܐ ܝܠܕܐ. ܘܛܥܢܢܐ ܕܡܢܬܐ ܝܢܐ ܡܢܘܟܘܢ ܪܒܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܡܝܩܪܐ ܥܡܢܘܐܝܠ، ܘܒܠܟܐ ܕܒܪܘܢܘܟܘܢ ܓܢܗ ܛܫܘܝܐ ܝܠܗ، ܚܕܟܡܐ ܡܒܝܘܢܐ ܝܠܗ، ܬܪܝ ܚܒܪ̈ܢܐ ܐܡܪ ܩܐ ܟܠ ܒܢܝ̈ ܐܘܡܬܢ. ܦܩܕܘܢ. ܡܢ ܩܕܡܬܐ ܡܕܥܝܡܘܢ ܠܫܡܘܟܘܢ. ܐܢܐ ܫܡܝ ܝܠܗ ܦܪܝܕ ܥܡܢܘܐܝܠ ܚܝܘ. ܒܚܝܐ ܝܘܢ ܓܘ ܓܪܡܢ ܡܢ 20 ܫܢ̈ܐ. ܒܚܕܝܐ ܝܘܢ ܪܒܐ ܕܒܥܝܬ ܦܩܕܬܝ ܥܒܝܕܐ ܠܘܟܘܢ ܡܢ ܒܒܝ ܩܕ ܒܚܕܪܐ ܝܠܗ ܒܪܢܫܐ ܘܚܙܡܢ̈ܐ ܘܒܢܘܢ̈ ܡܡܘܢܘܗ ܓܘ ܐܬܪܐ ܕܪܘܣܝܐ، ܘܐܝܬܠܢ ܗܝܒܝ ܕܬܦܩܚ ܒܝܗܝ، ܘܪܒܐ ܒܚܕܚ، ܘܐܝܐ ܚܕܘܬܐ ܓܘܪܬܐ ܪܒܐ ܒܬ ܗܘܝܐ ܩܐ ܒܒܝ. ܘܗܘܝܬܘܢ ܪܒܐ ܒܣܝܡ̈ܐ. ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ. ܗܡܘܢܐ ܝܘܢ ܩܕ ܒܬ ܡܫܟܚܚ ܠܗܘܢ ܚܙܡܢܘܟܘܢ ܕܐܟܝ ܕܐܡܪܝ، ܒܬ ܬܦܩܝܬܘܢ ܒܝܗܝ ܘܐܚܢܢ ܥܡܘܟܘܢ ܡܘܕܠܐ ܒܬ ܚܕܚ. إن شاء الله. ܚܝܠܐ ܕܐܠܗܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܘܗܡܘܢܐ ܝܘܢ ܩܕ ܪܒܐ ܩܘܪܒܐ ܥܕܢܐ ܟܠ ܚܕ ܡܢ ܒܢܝ̈ ܐܘܡܬܢ ܡܢܝ ܒܥܐ ܡܫܟܚ ܠܗܘܢ ܚܙܡܢ̈ܐ، ܒܬ ܡܕܥܝ ܩܬܢ، ܒܬ ܫܬܦܝ ܒܐܘܪܚܐ ܕܐܢܬܪܢܬ ܡܫܟܚܝ ܠܢ، ܘܡܨܚ ܗܝܪܚ ܐܘܦ ܩܬܘܟܘܢ ܒܚܕܘܬܐ ܓܘܪܬܐ ܘܒܬ ܡܫܟܚܚ ܠܗܘܢ ܚܙܡܢܘܟܘܢ ܕܦܝܫܐ ܝܢܐ ܓܘ ܐܬܪܐ ܕSoviet Union. ܐܕܝܐ ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.